Chindwin, Radio Veritas Asia, နန်ခွေလူစမွဲ စတွန် ပပျုံၡူႉ အစရာလန် 19 ဒေါ်နော်လော။ ပပျုံၡူႉ အစ 19 ဒေါ်နော် လၢ website ဖဲ၊ Facebook ဖဲ၊ YouTube ဖဲ၊ Instagram မၢဒဲး၊ Twitter ဖဲ ပခိၣ်နၢ်ထံၣ်န့ၢ်ဝံၤယုၢ်နော်လော။ ပၢ်လၢ အံၤဒိၣ်ခိၣ်နၢ်ထံၣ်လၢ website ဖဲလၢဖးအဂၤ account နော် မွဲဝံၤဒၣ် pwokaren.rvasia.org နော်လော။ ပၢ်လၢ အံၤဒိၣ်ယုၢ်စဲခိၣ်နၢ်ထံၣ်မးလၢ Facebook ဖဲ၊ YouTube ဖဲ၊ Instagram မၢဒဲး၊ Twitter ဖဲလၢဖးသံအဂၤ account နော် မွဲဝံၤဒၣ် RVA ပူကရ့ၣ် နော်လော။ အံၤကွံာ်ဘၣ် ထီဘွဲမုၢ်ကွၢ်ထီအလၢဒ်ဧၢ, အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသၣ်ထူၣ်အပရၢ လၢစ့ 8 နော်လီၤ။ စမၢ်တူၣ် အဆၢဒိၣ် 5 အဆၢဘူၣ် 43 ထီၣ်စိၤလၢ 48။ နသ့ၣ်နၢ်ဂၢၢ်ယိာ်လၢပစ့ဝဲဒၣ် အံၤပာ်လၢနနၢ်ထိၣ်တၢ် သးဂဲၤနဒုၣ်နဒါစ့ၢ် အံၤမ့ၢ်ယဝဲဒၣ်ယီၤ ယစ့နသ့ၣ် အံၤနသ့ၣ်အဒုၣ်အဒါစ့ၢ် ပာ်လၢအဆိၣ်အၢနသ့ၣ်နီၣ် ဆိၣ်ဂ့ၤအဝဲသ့ၣ်စ့ၢ် ပာ်လၢအသးဂဲၤနသ့ၣ်နီၣ် မၤဂ့ၤအဝဲသ့ၣ်စ့ၢ် ပာ်လၢအမၤကြၢထမၢနသ့ၣ် ဒီးမၤအၢမၤနးနသ့ၣ်နီၣ် ဘါစူၣ်ဖးန့ၢ်အဂၤစ့ၢ် ဘိသိးနသ့ၣ်မိၣ်ကဲထၢၣ်နသ့ၣ်ဖးအီၤလၢမူခိၣ်အဖုၣ်အဂၤလီၤ။ အဂၤဘိယီၤ အဝဲဒၣ်နီၣ် အမၢအမုၢ်ဂဲၤထၢၣ်လၢပအဂ့ၤ ဒီးလၢပအအၢအလီၤတၢ် အမၢအစစၢလၢ်လၢပအတီအလီၢ် ဒီးလၢပလတီလလီၤဘၣ်အလီၢ်စ့ၢ်လီၤ။ နသ့ၣ်အံၤအံၤပာ်လၢအအံၤနသ့ၣ်တၢ် မ့ၢ်နသ့ၣ်အခိၣ်တၢ်အီၤလၢစနီၣ်လမံၤလၢ် ပၢ်က့အခီၣ်သ့ၣ် မၤဝဲလမံၤဃၣ်မ့ၢ်အံၤဧါ နသ့ၣ်အံၤချံဒၢးန့ၣ် နသ့ၣ်အထၢၣ်ဖုဝဲနီၣ် မ့ၢ်နသ့ၣ်မၤအါနၢ်ဒ်နီၣ်လၢ် ပၢ်က့အခီၣ် မၤဝဲဘိနီၣ်အသိးမ့ၢ်အံၤဧါ မၤသးဘိနီၣ်တၢ် မ့ၢ်နသ့ၣ်လၢထၢၣ်ဃ့ထၢၣ် ဘိနသ့ၣ်ဖးအီၤလၢမူခိၣ် လၢထၢၣ်ဃ့ထၢၣ်ဝဲအသိးနီၣ်စ့ၢ် ကစၢ်ယွၤ အစသၣ်ထူၣ်အပရၢလီၤ။ ဟောင်ခွင့်မွေးမီရာအို ယရန်လန်နဲ့ထိုင်နဒီ ပဖျုံရှပ်ပူလယွေမဝေ ဆိုင်ဂခဟူဒူဝေထမဝါ သစ္စာရှင်ဇနီးမောင်နှံရှပ်ပူနော် ထောင်လ ထိုချီပေါ်လက အမင်းရှနံဆိုင်လန်လ ရင်ဖော်ယုံနေ ဘိုယော ယကဆက်ထိုင်လောက်ဖိနေထိုင်နဒီ ရှပ်ပူယောလ အောက်ထန်လဖာနေ တပွဲထီတိုထလဒီယ ထိုချီဖော်ယော အမင်းရှနံဆိုင်လန်လ ရင်ဖော်အခါ နော်တိုမောလက အန်ယအဖ လ စမေချီမေနောင်ကလာ ဘိုတိုကဖျာခွေအဝါတဘောင်နော်လော လနံ အမယော အန်ယအဝေအမိန်မိန်လနံ မွဲလဖျာခွေဘဝေဒဲ နံဆိုင်လန်ဝေဒါလရင်ဖော်လော လခိုင်ချက် နော်တိုမောလက အန်ယအဖနင့်အေဘို စေဝါတဘောင် ဖာအီအမွဲတရှုလန်ကကိုထိုင်နာလော ဘိုယော လေးခိုင်ထအဝေနံဖျာ လ မေချီမေနောင်ကလာလော ထိုချီဖော်နစေ အိုင်အမတဘောင်နာဒီဘို အမလောက်စခိုင်လဖာ အလန်ဝေဒါလော နော်တိုမောလက အဝါတဘောင်ကဘလေးဆိုင်လန်လရင်ဘို အဝါတဘောင်ကအန်အဂန် စအန်စအောင် စပိုစလန်လဖာ ထိုင်လန်အီဝေဒါလ ရောင်ဖော်နော်လော လခိုင် နော်တိုမောအနင့်ခွေကောင် ဖင်လန်အီအဝါလအစုလောင် အီမွဲနဘဒါခေါင်စနုံစန ကမိန်မိန်စွာဘို ဥထန်ခွေယောအကြောင်း မန်လုထအဝါတဘောင် ကဘလန်ကောင်ကဘလန်နော်လော စကိုင်ဖန်လန်ဂေါဂေါအခါ ထိုချီပေါ်လက အူလန်အမတဘောင် ဖိုလိုထအီ အရောင်နော်ကောင် ဂိုင်းဆိုင်လန်လ ခန်ထိုနာလော အထောနော် နော်တိုမောလက မန်လုထွေအဝါတဘောင် ထောင်းတနံအဝေကစီ အဝေနံစီ မွဲကတနံအဝါတဘောင်နံကြအီအကြောင်းနော်လော တပွဲထီတိုထလဒီယ စလဖန်လန်နာဒဲဘအထော မကဘလေးခလိုင်လတယဘဝေ ထိုချီဖော်လက လေးဆိုင်လန်လရင်အခါ နာဂအမတဘောင် နော်တိုမောအလု မွဲဆက်လေးလ အမေယလနင့်ဘဒဲ ဂါထိုင်ဆုတ်ခိုင်ထိုင်လ အလန်ခိုင်နော်လော ထောင်းနော် ထိုချီဖော်လက ဂိုင်းဆိုင်လန်လရင် နာဂနော်တိုမော မလောက်စခိုင်လဖာ ဆက်လေးအမေယနင့်အေ ဂါထိုင်ခေလန်လဲလရင် ထိုချီဖော်ဒဲ နော်တိုမောအထမဝါနီဂါယော လန်ရန်တဝေဒါဒူမဒဲလော တပွဲထီတိုထလဒီယ ထိုချီဖော်လက လ စမေချီမေနောင်ကလာ စေအမ ယနာဂနလုမ ယလေးစနစ်နံဆောင်အီမတဘောင်နော်လော ကတိခန် နော်တိုမောနစေ အမေထီလန်ဝေဒဲ လ အလုဝါထုအကလာ စစ်စထိုင်ဝါ ထောင်းနလနာဂဘယလုဂန် ယကသိဘိထအီနာနနအခါ ထိုချီဖော်အလန်ကောင် နော်တိုမောအနင့်ဘွဲကဆိကောင် သိဘိထအဝါတဘောင်အနာလဘွဲလော ထောင်းနကကြ နော်တိုမော မလောက်အဝါစခိုင်လဖာမဝေ ယတနနနကြအေ ထောင်းတနယကစီ အီမွဲပစဘုံအောင်ရိစွာဘို ပကဒါခေါင်ထိုင်လို့ဒါ ကခုယော ပစဘုံလဂီဘ ပလဒါခေါင်လဘလို့ဒါစွာဘို နခုရ ပကဒါခေါင်ထိုင်လို့ဒါ ပအောင်ရိုင်လို့ဒါနံကြလအေ ထိုချီဖော် စမလောက်စခိုင်လဖာယော မွဲထိုချီဖော်လက လနာဂလဘလော နော်တိုမောလက စလဖန်လနာဒဲဘထောနော် ယုထွဲချန်အဝါလအလန်ခိုင် ထောင်းဒါဝေအမူခွါလတိလဘနော်လော အဝါတဘောင်အမူခွါလမအခါ နော်တိုမောလက ဂါထိုင်ဆိုင်လအလမေ ဂန်ဝေဒါဂီဘဆိုင်လော စဂိုင်ဒီလဖာယော ထိုချီဖော်လက မွဲလတိယနာဂလဘနမလော ကဲ တပွဲထီတိုထလဒီယ ဘူယော ပကပထုတ်ဒပရှဘူယောအလန်ထီယောနေ ထိုချီဖော်လက ကဘလေးအလန်ခလိုင် လတိယဘဝေထော အဝေအထောလယ ကဂိုင်းကိုင်ထံဘိတိလိုင်နော် လခိုင်မုနွေမ ယကဆက်ထိုင်လောက်ဖိနေထိုင်နဒီ ဆိုင်ဂခဟူဒူဝေထမဝါ ပဖျုံရှပ်ပူလယယော အဆန်တနေ စကောစတာ နတၢ်လႄႈ ထၢဖှိၣ်ထီသို ထၢလီၤသယိ အသုးထၢသးဝံၤမုၢ်မုၢ်နဲ မုၢ်ကနံၤယီၤလၢ ပကဖီၣ်ကၠၢ်လၢကၠၢ်ကၠၢ်စထံလၢဒီးလၢအဖၢ ပကဖီၣ်ဝ့ၤဒၣ်နီၣ်ဘိ အဝ်လၢပၢတနီၣ်ဝ့ဒီး တလးခွးတဝၢ နၢၣ်သိင်သိင်ရှူ ကွဲထၣ်ဝ့ၤဒၣ် အဝ်ယံရှောင် ထၢဖှိၣ်နီၣ်လီၤ. အဝ်ယံရှောင် ယကဲဘၣ်ဖျိဖှိၣ်လဂၤ သးဝံၤဒူၣ်မး မွဲဝ့ၤယၤ ပလံးပလံး ပစၢၢ်ချံ ကြၢးပဘၣ်ဖီၣ်ပဘၣ်ချံ စကီစသိးဒဲးလုၢ်လၢ် ကြၢးပကဘၣ်ဖီၣ်ဂၢၢ်ထၣ် လုၢ်ဃံလၢ်သံအီကံၤဒူ ထီၣ်နံၤထၣ်လီၤပဖျိဖှိၣ် စဃံစလါစန့ၣ်သး ပဘၣ်အီကံၤဃူဒူၣ်အါ ဘိပကထီလၢဖီၣ်တၢ ပဖျိကိးဂၤ အဝ်ယံရှောင် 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 အဝ်ယံရှောင်။ လုသီယို မုၢ်ကနံၤယီၤ ယၢ်ဒိၣ်ရၤလၢနံၣ်အ့ဘၣ်နဒံး သၢခွါဖရၣ်စ့ၣ် အစတၢ်စတၢ်နီၣ်ဘိ မၢဝံၤဒၣ် ပခရံာ်ဖိသီယို ပကဘၣ်ချဲလၢဃိလၢ ကစၢ်ယ့ၣ်ၡူးခရံာ် လိၣ်ဝံၤဒၣ်အဂ့ၢ်အကျိၤနီၣ်လီၤ. ပဝဲဒၣ်ပဆါလၢဖးသီယို ကစၢ်ကစၢ် ပဘၣ်ဒၣ်ခီ ပစကစဂဲအဃၢၤအခဲ စမုၢ်စလါ လၢမါခွံအခဲ စွာဘိ ပအဲၣ်ဒိးချဲလၢ ပၢ်လၢကခိးစီၤနၢ်ပစချဲကနၢဝံၤ ပၢ်လၢကဖံးဂဲၤဖံးဘၣ်ဘၣ်ကနၢဝံၤ ပဆါလၢဖးသီနီၣ်နီၣ်. စဖံးစမါလၢဖးသီယို ပမါကဲထၢၣ်ဘူၣ်ယီၤသိးနီၣ် မၢဝံၤဒၣ် ဂံၢ်ဒူၣ်မးဒံးနီၣ်လီၤ. ပၢ်အီကံဒၣ်အစစူနဲလၢ ခရံာ်စဘိၣ်စဘါပူၤလၢဖးသီနီၣ် ဂံၢ်နၤနံၣ်စဖံးစမါယီၤ အဝံၤဒၣ်ဒံးနီၣ်လီၤ. အနီၢ်နီၣ်ဘိမၢဝံၤဒၣ် တခါဒၣ် ပကဘၣ်ဒၣ်ခီစကစဂဲနၢမ့ၢ် စမုၢ်စလါဂံၢ် ပဘၣ်ဒၣ်ခီစအဂံၢ်မွဲဂံၢ် စအအၢမွဲဂံၢ်နီၣ် ပကဘၣ်ချဲလၢဃိလၢ ကစၢ်ခရံာ်လိၣ်ဝံၤဒၣ်တစၢ်ဒံးနီၣ်လီၤ. လၢပထံသိးသံအမွဲဂံၢ် လၢပၢ်ဖံးဂဲၤဖံးဘၣ်ဘၣ်န့ၣ် ပဆါသံအမွဲဂံၢ် ပလီပျီထၢၣ်အံၤ ပဂဲၤပဖၢၣ်နၢသိး ကစၢ်ယ့ၣ်ၡူးခရံာ်အနီၣ် ပၢ်လၢအဖံးဂဲၤဖံးဘၣ်ဘၣ် ဂံၢ်ဒူၣ်နၤန့ၣ် ပၢ်လၢဖးသီယို ထီအလိၤ ကစၢ်ယ့ၣ်ၡူးခရံာ်အီၤ အံၤပလံလီပျီထၢၣ် ပဂဲၤပဖၢၣ်အမ့ၢ်အစ့စွာဘိ ပကန့ၢ်ဘၣ်ဂဲၤဘၣ်အဃိဒူၣ်ထၢၣ် တစၢ်ဒံးနီၣ်လီၤ. ဘၣ်ဒ့ပဂဲၤပဖၢၣ်ထီလိာ်ထီအစ့နီၣ် ပကဘၣ်ဖံးသံယၤအံၤကစၢ်ယ့ၣ်ၡူးခရံာ် ပကဘၣ်လုၢ်ထၢၣ်လၢကစၢ်ယွၤအီၤ လိၣ်ဝံၤဒၣ်တစၢ်ဒံးအကျိၤ လၢနၤဂ့ၤ လၢပဝဲသံအဝဲယီၤ ပလၢထၢၣ်လီပျီထၢၣ်အံၤဒံးဘၣ်ကစၢ်ယ့ၣ်ၡူးခရံာ်နီၣ် ကအီၤကနၢဝံၤကမ့ၢ်မ့ၢ်ဒံးအကျိၤနီၣ်လီၤ. စအဂဲၤအဖၢၣ်လၢ ပလၢထၢၣ်လီပျီထၢၣ်အံၤဒံးဘၣ်ကစၢ်ခရံာ်နီၣ် စအဂဲၤအဖၢၣ်ယီၤ န့ၢ်ဘၣ်ကစၢ်ခရံာ် အခိၣ်အတၢ်လၢသံးဒံးဘၣ်အကျိၤ ခဲဖၢၣ်ထၢၣ်လၢန့ၢ်ဒံးဘၣ်အကျိၤနီၣ်လီၤ. ပဆါသံထီအလိၤနီၣ် ပဖၢၣ်ဖီဂဲၤ ယဖၢၣ်ဖီဂဲၤ အဝံၤဒၣ် ကိးဒံကိးဂၤဒဲးတၢ် ပဖၢၣ်ဖီဂဲၤနီၣ် အံၤအဝံၤဒံးလၢစခ့အကျါဒံးစွာဘိ ပကဘၣ်လီကွၢ်ကစၢ်ခရံာ်ဂီၤ ပကဘၣ်လီပျီထၢၣ်အံၤအဝံၤ ပကဘၣ်အၢန့ၢ်ထၢၣ်န့ၣ် ပဂဲၤပဘၣ်လၢအဝံၤအီၤနီၣ်လီၤ. ပကဘၣ်လံလၢ စလီလီစဒဲးဘၣ်အီၤအလၢ်ဂီၤ ပကဘၣ်လံချဲလၢကစၢ်ခရံာ်အီၤအကျိၤ အနီၢ်မးလၢပအီၣ်ဘၢ စခ့အလၢ်လၢဖး ကန့ၢ်ဘၣ်ကစၢ်ခရံာ်အခိၣ်အတၢ်ဂီၤ ကဖၢၣ်ထၢၣ်န့ၣ်ကန့ၢ်ဝံၤဒၣ်အကျိၤ လၢပစတၢ်မၢဘၢ ပကဘၣ်ချဲလၢဃိလၢကစၢ်ခရံာ်လိၣ်ဝံၤဒၣ်အဂ့ၢ် သၢခွါဖရၣ်စ့ၣ် ဖံးဂဲၤဖံးဘၣ်ထၢၣ်အံၤ ခရံာ်စဘိၣ်စဘါပူၤသံအဝံၤဒၣ်ဘူၣ်ယီၤသိးအကျိၤ ယရၤလၢဖံးသံယၤဆူအံၤဘၣ် ထီၣ်ဖှိၣ်ထံသိးသံထီအလိၤဘူၣ်ယီၤသိးနီၣ်လီၤ. အဲၣ်ကွံဘၣ်ထီၣ်ဖှိၣ်ထံသိးထီအလိၤ မွဲနသံလၢကွံဝံၤဒၣ်လၢ ယွၤအခိၣ်အတၢ် အစမုၢ်စဆူ ကိးဒံကိးဂၤဒဲးစ့ၢ်ကီး. ယသးခိၣ်ကိးနံၤကိးနၤ သးလၢယုၢ်မိၢ်မၤဒ့နၤ စဲးတံမုၢ်ကဂၤ အိၣ်ယိာ်နၢ်ယဲလိယၤခါ ယတၢ်စူၢ်နာ်လၢထၢဘၣ် မွဲယနၢ်မၤနၢ်အရှဲမၤ ယခဲက့ၤနသးနၢ်ခွံယၤ ယသးခိၣ်ကိးနံၤကိးနၤ သးလၢယုၢ်မိၢ်မၤဒ့နၤ ခီၣ်ဆံမုၢ်ဒဲမွဲယၤ ဘူးယိာ်ခိၣ်ယိာ်လၢ်ဒၣ်နၤ မုၢ်တနံၤယီၤအဂၤ ပစဃိထံၣ်ဃိဒီးနီၤ ဝဲဝံၤဒၣ်ထုယီၤလီၤ. အဲၣ်ကွံဘၣ်ထီၣ်မွဲကံၣ်သိးထီအလိၤ မွဲနသံၣ်လၢဝံထၢမၤဝံၤဒု ကစၢ်ယွၤအစစူၢ်ဂ့ၤစူၢ်ဘှါ အစအၢၣ်စကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ် လၢ်စ့ၢ်န့ၣ် လၢ်စ့ၢ်န့ၣ် လၢ်စ့ၢ်န့ၣ်.